အေနိ မွိုးထားပေ သတင်းအစီအစဉ်ကိုခါ ကျွန်တော် ထွန်းစံအောင်နဲ့အတူ အကျွမ်း မျိုးမြိုင်ရို့က တင်ဆက်ပီး လောပူစွာပါ။ ဟုတ်ပါတယ် မမျိုးမြိုင်၊ ဒေနိ မွိုးထားပေမှာ နားထောင်ကြရဖို့ ပြည်တွင်းသတင်းနီကတော့ခါ နမ့်ရီကန်ကို ပရိသတ် သိန်းပေးရေးအတွက် လက်ကျန်နေရာတချို့ကို ထိုးစစ်ဆင်တိုက်ခိုက်နေရေလို့ အာရက္ခတပ်တော် ထုတ်ပြန်လိုက်ပါရေ။ ပန်းတောမြို့နယ်ဟိ စကမ၏ 6 လုံး ပွဲကုန်းကို အာရက္ခတပ်တော် အပြီးသတ် သိမ်းပိုက်ရဟိခပါရေ။ မြောက်ဦးမှ မျိုးသားတစ်ယောက် ရီမုတ် သေဆုံးခရရေ သတင်းနီပါ။ မမျိုးမြိုင်ဘက်ကို ရောက်ဟိနေရေ ပြင်ပသတင်းတိကိုလည်း တစ်ခေါက်လောက် ပြောပြပီးပါဗျာ။ ဟုတ်ပါရေ ကိုထွန်းစံအောင်။ အကျွမ်းဘက်သို့ ရောက်ဟိနေရေ ပြင်ပသတင်းတိကတော့ခါ စစ်ကော်မရှင်တပ်က ပြည်သူလူထုကို အဓိက ပစ်မှတ်ထား ဗုံးကြဲတိုက်ခိုက်မှုတိနဲ့ အကြမ်းဖက်မှုတိ ပိုလို့ ကျူးလွန်လာနေရေအတွက် ပြည်သူတိ အထူးသတိပြုကတ်ဖို့ TLC က သတိပီးချက် ထုတ်ပြန်ပါရေ။ ဘင်္ဂလားဒေ့ရှ်နဲ့ ကပ်နေရေ အာသံပြည်နယ်ဖက်ခန်းမှာ တားမြစ်အမိန့်သစ်တစ်ရပ်ကို BSF က ထုတ်ပြန်ပါရေ။ အိန္ဒိယမှာ ဘတ်စ်ကား မီးလောင်လို့ လူ 20 သေဆုံးပြီးကေ 16 ယောက် ဒဏ်ရာရ အောက်တိုဘာလ 15 ရက်နေ့ ထုတ်ပြန်ချက်မှာ ဖော်ပြထားပါရေ။ နမ့်ရီကန် ဗျူဟာကုန်းကို အပြီးသတ် သိမ်းပိုက်ရယူဖို့အတွက် စကေးရှည် ကျန်ဟိနေရေ နေရာတချို့ကို ထိုးစစ်ဆင်တိုက်ခိုက်နေပါရေလို့ အာရက္ခတပ်တော်၏ ထုတ်ပြန်ချက်မှာ ဖော်ပြထားစွာပါ။ ယင်းပရောင် တိုက်ပွဲအတွင်း ထွက်ပြေးလွတ်မြောက်နေရေ ရန်သူတိနဲ့လည်း နေရာတချို့မှာ တိုက်ပွဲတိ ဆက်လက်ပြင်းထန်နေရေလို့ ဆိုပါရေ။ အောက်တိုဘာလ 15 ရက်နေ့ နေခင်း 3 နာရီ 55 မိနစ်ကစလို့ ဧရာဝတီတိုင်း ရေကရင်မြို့နယ် စက်စက်ရွာနားမှာလည်း အကြမ်းဖက်စစ်ကော်မရှင်နဲ့ မီးနင်းစကေးကြား ထိတွေ့တိုက်ပွဲ ဖြစ်ပွားခရေလို့လည်း ဖော်ပြထားပါရေ။ ဖက်ဆစ် အကြမ်းဖက်စစ်ကော်မရှင်စွာ သူရို့ လက်လွတ်ဆုံးရှုံးခရရေ စခန်းတိ၊ တပ်ရင်းဌာနချုပ်၊ တပ်မဌာနချုပ်တိ အပါအဝင် မြို့တချို့ကို ပြန်လို့ သိမ်းပိုက်ရယူဖို့ ကြိုးစားလို့ဟိနေရေပဲ နောက်ထပ်စခန်းတိကိုလည်း ထပ်လို့ လက်လွတ်မဆုံးရှုံးရစေဖို့အတွက် ထိုးစစ်ခံစစ်တိကို မြန်မာနိုင်ငံ၏ နေရာအနှံ့အပြားမှာ ဆောင်ရွက်လို့ဟိနေစွာပါ။ ယင်းရော အာရက္ခတပ်တော် AA နဲ့ ဖက်ဆစ်အကြမ်းဖက်စစ်ကော်မရှင်ရို့စွာ နှစ်ဖက် ရင်ဆိုင်ထားရေ နေရာတိမှာ တိုက်ပွဲတိ ဆက်လက်ပြင်းထန်လို့ဟိနေပါရေ။ အထူးသဖြင့် အာရက္ခ ပဲခူးတိုင်းစစ်၊ အာရက္ခ မကွေးတိုင်းစစ်၊ အာရက္ခ ဧရာဝတီတိုင်းစစ်ရို့မှာ ရန်သူ၏ ထိုးစစ်တိကို အာရက္ခတပ်တော် AA က အကောင်းဆုံးခံစစ်နဲ့အတူ တန်ပြန်ထိုးစစ်တိကို ဟန်ချက်ညီညီ ဆောင်ရွက်လို့ဟိကြောင်းလည်း အာရက္ခတပ်တော် AA ထုတ်ပြန်ချက်မှာ ထည့်သွင်းဖော်ပြထားပါရေ။ ဟုတ်ပါရေ၊ ခုတစ်ခါမှာတော့ခါ ပန်းတောမြို့နယ်ဟိ စကမ၏ 6 လုံး ပွဲကုန်းကို အာရက္ခတပ်တော် အပြီးသတ် သိမ်းပိုက်ရဟိခရေ သတင်းပါ။ ပဲခူးတိုင်း ပန်းတောမြို့နယ် ပုဂံကွင်းရွာတစ်ဝိုက်ဟိ အကြမ်းဖက်စစ်ကော်မရှင်၏ 6 လုံး ပွဲကုန်းကို အောက်တိုဘာလ 14 ရက်နေ့မှာ အပြီးသတ် သိမ်းပိုက်ရဟိခရေလို့ အာရက္ခတပ်တော်က သတင်းထုတ်ပြန်လာပါရေ။ အာရက္ခတပ်တော်၏ တန်ပြန်ထိုးစစ်အနေနဲ့ ပဲခူးတိုင်း ပန်းတောမြို့နယ် ပုဂံကွင်းရွာတောင်ဖက် 9 ကီလိုမီတာ အကွာအဝေးမှာဟိရေ ဖက်ဆစ်အကြမ်းဖက်စစ်ကော်မရှင်၏ 6 လုံး ပွဲကုန်းကို အောက်တိုဘာလ 14 ရက်နေ့ မိုးထောက် 9 နာရီ 5 မိနစ်အချိန်မှာ စတင်ထိုးစစ်ဆင်တိုက်ခိုက်ခကြောင်း၊ ယင်းပွဲကုန်း တိုက်ပွဲတိ ဖြစ်ပွားနေခစဉ်မှာ ကာလအနံကြာခပြီး ဖြစ်ကေလည်း ကုန်ခရေနေ့ကစလို့ အာရက္ခတပ်တော်က ထိုးစစ်အရှိန်ကို မြှင့်လို့ တိုက်ခိုက်ခစွာ ဖြစ်ပါကြောင်းနဲ့ 3 နာရီလောက် သုံးဖက်သုံးတန်က ထိုးစစ်ဆင်တိုက်ခိုက်မှုအပြီးမှာ တိုက်စစ်မှာလည်း စစ်ကော်မရှင်၏ ထိုးစစ်တိကို အာရက္ခတပ်တော်က အကောင်းဆုံးခံစစ်တိနဲ့အတူ တန်ပြန်ထိုးစစ်တိကို ဟန်ချက်ညီညီ ဆောင်ရွက်လို့ဟိကြောင်းလည်း သိရပါရေ။ မြောက်ဦးမှာ အမျိုးသားတစ်ယောက် ရီမုတ်သေဆုံး။ အောက်တိုဘာလ 14 ရက်နေ့ ည 8 နာရီလောက်မှာ အမျိုးသားတစ်ယောက် ရီမုတ်သေဆုံးလာရေလို့ ဒေသခံရို့က ပြောပါရေ။ ရီမုတ်သေဆုံးလာရေလူစွာ မြောက်ဦးမြို့နယ် မော်ရွာသိမ်းရွာက ဦးကျော်ကျော်နိုင် 54 နှစ်ပါ။ ဦးကျော်ကျော်နိုင်စွာ အောက်တိုဘာလ 14 ရက်နေ့ ည 8 နာရီလောက်မှာ ခရစ်ရှော့ရွာရှိုး တစ်ဖက်ကမ်းမှာဟိရေ သူပိုင်စည်ဥယျာဉ်သို့ ရီကူးလာရာကနေ ရီမုတ်သေဆုံးလာရေလို့ မိသားစုဝင်တစ်ယောက်က ကျွန်တော်ရို့ အာရကန် Princess Media ကို အတည်ပြု ပြောဆိုထားစွာပါ။ ယင်းနောက် ရွာသားတိက ဝိုင်းဝန်းရှာဖွေခစဉ်မှာ အောက်တိုဘာလ 15 ရက်နေ့ မိုးထောက် 7 နာရီလောက်မှာရာ ဦးကျော်ကျော်နိုင်၏ ရုပ်အလောင်းကို လေးမြို့မြစ်ကမ်းဘေးမှာ တွေ့ဟိခရေလို့ ဆိုပါရေ။ ယခုနှစ် မိုးကာလ အာရက္ခဒေသတွင်းမှာ ရီမုတ်သေဆုံးသူစွာ စုစုပေါင်း 38 ယောက်တိ ဟိလာနေပြီးကေ ရီမုတ်သေဆုံးမှုစွာ စိုးရိမ်စရာ အနေအထားသို့ ရောက်ဟိလာနေစွာပါ။ ဟုတ်ပါရေ။ ဒေနိ မိုးထားပေ နားထောင်ကတ်ရဖို့ ပြင်ပသတင်းတိထဲက ပထမဦးဆုံးတစ်ပုဒ်အနေနဲ့ စစ်ကော်မရှင်တပ်က ပြည်သူလူထုကို အဓိက ပစ်မှတ်ထား ဗုံးကြဲတိုက်ခိုက်မှုတိနဲ့ အကြမ်းဖက်မှုတိ ပိုလို့ ကျူးလွန်လာနေရေအတွက် ပြည်သူလူထုတိ အထူးသတိပြုကတ်ဖို့ TLC က သတိပီးချက် ထုတ်ပြန်ပါရေ။ အကြမ်းဖက်စစ်ကော်မရှင်တပ်က ပြည်သူလူထုတိကို အဓိက ပစ်မှတ်ထား ဗုံးကြဲတိုက်ခိုက်မှုတိနဲ့ အကြမ်းဖက်မှုတိ ပိုလို့ ကျူးလွန်လာနေစွာကြောင့် ပြည်သူလူထုတိအနေနဲ့ အထူးသတိပြု နေထိုင်ကတ်ဖို့ တအောင်းပြည်ကောင်စီ TLC က အောက်တိုဘာ 14 ရက်နေ့မှာ သတိပီးချက် ထုတ်ပြန်လိုက်ပါရေ။ ထုတ်ပြန်ချက်အတွင်းမှာ အကြမ်းဖက်စစ်ကော်မရှင်တပ်က လူထုကို အဓိက ပစ်မှတ်ထားပနာ ဗုံးကြဲတိုက်ခိုက်မှုနဲ့ အကြမ်းဖက်မှုတိ ပိုလို့ ပြင်းထန်လာနေရေအတွက် ပြည်သူလူထုတိ အနေနဲ့ လိခေါင်အန္တရာယ်ကို ရှောင်ရှားလွှားကတ်ဖို့နဲ့ ဖိကောင်းလုံခြုံရေ နေရာတိမှာ သတိဝီရိယနဲ့ အထူးသတိပြု နေထိုင်စေလိုရေလို့ ထုတ်ပြန်ချက်မှာ ဖော်ပြထားပါရေ။ အကြမ်းဖက်စစ်ကော်မရှင်တပ်က မြန်မာပြည်တဝန်းဟိ ပြည်သူလူထုတိကို ဦးတည်ပနာ ရည်ရွယ်ချက်ဟိဟိ လိခေါင်တိုက်ခိုက်မှု၊ လက်နက်ကြီး ပစ်ခတ်တိုက်ခိုက်မှုတိကို အဆက်မပြတ် ကျူးလွန်လို့ ဟိနေရေလို့ ဆိုပါရေ။ ကုန်ခါရေ စက်တင်ဘာလကနေ စပနာ အောက်တိုဘာ 14 ရက်နေ့အထိ အကြမ်းဖက်စစ်ကော်မရှင်တပ်စွာ ကျောက်မဲ၊ သီပေါ၊ နမ္မတူ၊ မိုးကုတ်၊ မိုးမိတ်၊ မန်ငေါ့၊ မန်လွန်း၊ နမ့်ဆန်နဲ့ မန်ထူမြို့နယ်တိဟိ ပြည်သူလူထုတိ နေရေ နေရာတိကို လိခေါင်ဗုံးကြဲတိုက်ခိုက်မှုတိကြောင့် အရှေ့တိအပါအဝင် ပြည်သူအများအပြား ထိခိုက်သေဆုံးခပါရေ။ ယင်းအပြင် နေအိမ်တိ၊ စာသင်ကျောင်းတိနဲ့ ဘာသာရေးအဆောက်အအုံတိ ပျက်စီးခရစွာကြောင့် ပြည်သူအများအပြားမှာ စစ်ဘေးရှောင်နေကတ် နယ်စပ်လုံခြုံရေးတပ်ဖွဲ့ BSF က ထုတ်ပြန်လိုက်တယ်လို့ အိန္ဒိယအရိမရသတင်း The India Today NE က အတည်ပြုပါရေ။ ယင်း တာမန်အမိန့်အရ ကာရှခရိုင် ဘင်္ဂလားဒေ့ရှ်အာသံ နယ်စပ်ကမ်းရိုးနဲ့ 1 ကီလိုမီတာအကွာမှာ ဇာသူမဆို စစ်ဆေးခံရဖို့ ဖြစ်ပြီးကေ ညစာ 6 နာရီနဲ့ မိုးထား 6 နာရီကြားမှာ ဖြတ်သန်းသွားလာခွင့် လုံးဝမရှိလို့ သိရပါရေ။ BSF ၏ ယင်းတာမန်အမိန့်စွာ အကြမ်းဖက်လှုပ်ရှားမှုတိနဲ့ တရားမဝင် နယ်စပ်ဖြတ်ကျော်မှု၊ မှောင်ခိုကူးမှုတိကို တားမြစ်ဖို့ ရည်ရွယ်စွာလို့ သိရပြီးကေ ဖြစ်နိုင်ဖွယ် အကြမ်းဖက်လှုပ်ရှားမှုဆိုရေ စကားယပ်ကိုတော့ခါ အိန္ဒိယသတင်းတိမှာ တိတိကျကျ ဖော်ပြထားစွာ မရှိပါ။ ဘင်္ဂလားဒေ့ရှ်နဲ့ အပါဟပ်ဆက်ဖြစ်တဲ့ အာသံပြည်နယ် ကာရှခရိုင်အတွင်းမှာ အလားတူ ညအချိန် ဖြတ်သန်းသွားလာခွင့် ပိတ်ပင်ရေ အမိန့်မျိုးကို စုမွန်မြစ်ကမ်းရိုးတန်းဒေသမှာလည်း ဟိရပါရေ။ အရာတစ်ပုဒ်ကတော့ခါ အိန္ဒိယမှာ ဘတ်စ်ကားတစ်စီး မီးလောင်လို့ လူ 20 သေဆုံးပြီးကေ 16 ယောက် ဒဏ်ရာရဟိခပါရေ။ အိန္ဒိယနိုင်ငံ ဂျိုင်ဆင်မော်ခရိုင် ထီယဲရွာနားမှာ အောက်တိုဘာ 14 ရက်နေ့က ဘတ်စ်ကားတစ်စီး မီးလောင်ခလို့ လူအယောက် 20 သေဆုံးလို့ပနာ 16 ယောက် ဒဏ်ရာရဟိခရေလို့ နိုင်ငံပိုင်သတင်းဌာနတိမှာ ဖော်ပြပါရေ။ ယင်းဘတ်စ်ကားစွာ ခရီးသည် 58 ယောက်ကို တင်ဆောင်လာပနာ ဂျိုင်ဆင်မော်က နံနက် 3 နာရီမှာ ထွက်ခွာလာပြီးကေ ဂျို့ပူလမ်းမထက်အရောက်မှာ ကားနောက်ဖက်က မီးခိုးထွက်ပနာ မီးစ အဂိုးမျိုးစုံ သုံးသူဖြစ် 341 ခုနဲ့ စံချိန်သစ်တင်လာရေလို့ AP အားကစားသတင်းမှာ ဖော်ပြထားပါရေ။ ရိုနယ်ဒိုစွာ ဟန်ဂေရီသင်းနဲ့ မကစားခင် ဂွါတီမာလာ တိုက်စစ်မှူးဟောင်း ကာလော့စ် ရုစ် သွင်းဂိုးရေအတွက် 39 ဂိုးနဲ့ ပူးတွဲရိုက်တေနိုင်ခပနာ လက်ဟိမှာတော့ခါ 2 ဂိုးသာနဲ့ ကမ္ဘာ့ဖလား ခြေစစ်ပွဲသမိုင်းမှာ စံချိန်သစ်တင်နေခစွာလည်း ဖြစ်ပါရေ။ လက်ဟိ ဆော်ဒီကလပ် အယ်နာဆာသင်းမှာ ကစားနေရေ ရိုနယ်ဒိုစွာ သူကစားလာရေ ကမ္ဘာ့ဖလား ခြေစစ်ပွဲ 50 ပွဲမှာ သွင်းဂိုး 41 ဂိုးတိ သွင်းယူထားနေစွာပါ။ ရိုနယ်ဒို ကစားထားရေ ကမ္ဘာ့ဖလား ခြေစစ်ပွဲနဲ့ သွင်းဂိုးအရေအတွက်တိမှာတော့ခါ 2006 ကမ္ဘာ့ဖလား ခြေစစ်ပွဲမှာ 7 ဂိုး၊ 2014 ကမ္ဘာ့ဖလား ခြေစစ်ပွဲမှာ 8 ဂိုး၊ 2018 ကမ္ဘာ့ဖလား ခြေစစ်ပွဲမှာ 15 ဂိုး၊ 2022 ခုနဲ့ လက်ဟိ 2026 ကမ္ဘာ့ဖလား ခြေစစ်ပွဲမှာ 5 ဂိုး သွင်းယူထားစွာ ဖြစ်တယ်လို့ မှတ်တမ်းတိမှာ ဖော်ပြထားပါရေ။ လွန်ခရေ 2006 ခုနှစ်က သူ၏နိုင်ငံ ပေါ်တူဂီသင်းအတွက် ပထမဆုံး သွင်းဂိုးကို သွင်းယူခရေ ခရစ္စတီယာနို ရိုနယ်ဒိုအနေနဲ့ လက်ဟိမှာတော့ခါ ပြိုင်ပွဲစဉ် သွင်းဂိုးအရေအတွက် 143 ဂိုးတိ ဟိလာနေစွာ ဖြစ်ပါရေ။ ယင်းပြင် တိုက်စစ်မှူး ခရစ္စတီယာနို ရိုနယ်ဒိုစွာ နိုင်ငံသင်းနဲ့ ကလပ်သင်းတိအတွက် သွင်းဂိုး စုစုပေါင်း 948 ဂိုးတိ သွင်းယူထားပြီ ဖြစ်တယ်လို့ သိရပါရေ။ နိုင်ငံသင်းအတွက် ဂိုးဖန်တီးမှု အများဆုံး ပြုလုပ်ထားသူအဖြစ် မက်ဆီ စံချိန်သစ်တင်လာပါရေ။ ဘောလုံးလောကတစ်ခွင် နိုင်ငံလက်ရွေးစင်အသင်းအတွက် ဂိုးဖန်တီးမှု အများဆုံး ပြုလုပ်ထားရေ ကစားသမားအဖြစ် အာဂျင်တီးနား တိုက်စစ်မှူး လီယိုနယ် မက်ဆီ ဂိုးဖန်တီးမှု 69 နဲ့ စံချိန်သစ်တင်လာရေလို့ News18 အားကစားသတင်းမှာ ဖော်ပြပါရေ။ အောက်တိုဘာ 15 ရက်နေ့ မိုးထားက ကျခရေ ပူအာတိုရီကိုအသင်းနဲ့ ရှိတ်ကရေ ပွဲစဉ်မှာ အာဂျင်တီးနားအသင်းက 6 ဂိုးပြတ် အနိုင်ရဟိခပနာ မက်ဆီက အသင်းအတွက် ဂိုးဖန်တီးမှု နှစ်ကြိမ် ပြုလုပ်ပြီးခရေလို့ သိရပါရေ။ ဂိုးဖန်တီးမှု နှစ်ကြိမ် ပြုလုပ်ပြီးခရေ မက်ဆီအနေနဲ့ အာဂျင်တီးနားအတွက် ဂိုးဖန်တီးမှု အကြိမ် 60 ပြည့်မြောက်ခပနာ ကမ္ဘာ့ဘောလုံးလောကမှာ လက်ရွေးစင်အသင်းအတွက် ဂိုးဖန်တီးမှု အများဆုံး ကစားသမားအဖြစ် စံချိန်သစ်တင်နေခစွာ ဖြစ်ပါရေ။ အရင်က နိုင်ငံအသင်းအတွက် ဂိုးဖန်တီးမှု အများဆုံး ပြုလုပ်ထားရေ ကစားသမားကတော့ခါ ဘရာဇီးတိုက်စစ်မှူး နေမာ ဖြစ်ပြီးကေ 59 ကြိမ် ပြုလုပ်ခစွာ ဖြစ်ပနာ လက်ဟိ မက်ဆီကတော့ခါ ယင်းအရေအတွက်ကို ကျော်တက်လာစွာ ဖြစ်ပါရေ။ အာဂျင်တီးနားအသင်းနဲ့ 2022 ကမ္ဘာ့ဖလားကို ဆွတ်ခူးထားရေ မက်ဆီစွာ အာဂျင်တီးနားအသင်း၏ ပွဲအများဆုံး ကစားသမား၊ ဂိုးသွင်းအများဆုံး ကစားသမား၊ ဂိုးဖန်တီးမှု အများဆုံး ကစားသမားတစ်ယောက်အဖြစ်လည်း ရပ်တည်နေစွာ ဖြစ်ပါရေ။ လက်ဟိအချိန်ထိ သူကစားသမားဘဝတစ်လျှောက် နိုင်ငံအသင်းနဲ့ ကလပ်အသင်းတိအတွက် ဂိုးဖန်တီးမှု 398 ကြိမ် ပြုလုပ်ထားရေလို့ မှတ်တမ်းအရ သိရှိရပါရေ။ လတ်ဗီးယားကို 5 ဂိုးပြတ် အနိုင်နဲ့ အင်္ဂလန်အသင်း ကမ္ဘာ့ဖလား ခြေစစ်ပွဲ အောင်မြင်လာပါရေ။ နည်းပြတူရှယ် ဦးဆောင်နေရေ အင်္ဂလန်အမျိုးသား လက်ရွေးစင်ဘောလုံးအသင်းစွာ အင်္ဂါနေ့ညက လတ်ဗီးယား လက်ရွေးစင်အသင်းကို 5 ဂိုးပြတ် အနိုင်နဲ့ 2026 ကမ္ဘာ့ဖလား ခြေစစ်ပွဲကို အောင်မြင်လာရေလို့ AP အားကစားသတင်းမှာ ဖော်ပြထားပါရေ။ လတ်ဗီးယား အိမ်ကွင်းမှာ လာရောက်ကစားခရေ ယင်းပွဲမှာ အင်္ဂလန်အသင်းအတွက် ဂိုးတိကို တိုက်စစ်မှူး ဟာရီကိန်းက 2 ဂိုး၊ ဂေါ်ဒွိုင်က 1 ဂိုး၊ အီဇီက 1 ဂိုး သွင်းယူခပီးကေ အရာ 1 ဂိုးကိုတော့ခါ ပြိုင်ဘက်ကစားသမား ဒေါ်နယ်ဆမ်က အိုဂျီ 1 ဂိုး တစ်ပေါက်။ ယွန်းနယ်ပွဲကြောင့် အင်္ဂလန်အသင်းစွာ အုပ်စုဒုတိယနေရာက အယ်ဘေးနီးယားအသင်းကို 7 မှတ်အသာနဲ့ ခြေစစ်ပွဲ အောင်မြင်လိုက်စွာ ဖြစ်ပနာ ဥရောပဇုံအသင်းတွေထဲက 2026 ကမ္ဘာ့ဖလား ခြေစစ်ပွဲကို အောင်လိုက်တဲ့ ပထမဆုံးအသင်း ဖြစ်လာစွာလည်း ဖြစ်ပါရီ။ အသင်းပေါင်း 48 သင်း ပါဝင်ယှဉ်ပြိုင်လာဖို့ 2026 ကမ္ဘာ့ဖလား ခြေစစ်ပွဲကို လက်ရှိမှာ အောင်မြင်ထားတဲ့ အသင်းတွေကတော့ခါ အင်္ဂလန်၊ တောင်အမေရိက၊ ကာတာ၊ ဆော်ဒီ၊ အိုင်ဗရီကိုစ်၊ ဆီနီဂေါ၊ အယ်ဂျီးရီးယား၊ မော်ရိုကို၊ တူနီးရှား၊ အီဂျစ်၊ ဩစတြေးလျ၊ အီရန်၊ ဂျပန်၊ ဂျော်ဒန်၊ တောင်ကိုရီးယား၊ ဥဇဘက်ကစ္စတန်၊ နယူးဇီလန်၊ အာဂျင်တီးနား၊ ဘရာဇီး၊ ဥရုဂွေး၊ ပါရာဂွေး၊ ကိုလံဘီယာ၊ အီကွေဒေါ၊ ကိပ်ဗာတီ၊ ဂါနာအသင်းနဲ့ အိမ်ရှင်နိုင်ငံအသင်းတွေ ဖြစ်တဲ့ အမေရိကန်၊ ကနေဒါနဲ့ မက္ကဆီကိုအသင်းတို့ ဖြစ်ကြပါရီ။ လွန်ခဲ့တဲ့ 1966 ခုနှစ်က ကမ္ဘာ့ဖလား ချန်ပီယံဆုကို ဆွတ်ခူးရခဲ့တဲ့ အင်္ဂလန်အသင်းစွာ ကမ္ဘာ့ဖလားပြိုင်ပွဲကို ရှစ်ကြိမ်ဆက်တိုက် ပါဝင်ယှဉ်ပြိုင်ခွင့် ရထားစွာလည်း ဖြစ်ပါရီ။ ဟုတ်ပါရီ။ ဒီနေ့မွန်တော်ဘက် သတင်းအစီအစဉ်တိကတော့ခါ ဒီလောက်ပါဗျ။ အကျယ်ရော အရကန် Princess Media က ထုတ်လွှင့်နေတဲ့ သတင်းအစီအစဉ်တိကို နေ့စဉ်နေ့တိုင်း မွန်ထ 8 နာရီနဲ့ ညစာ 8 နာရီတို့မှာ Facebook, website, YouTube နဲ့ Telegram channel တို့မှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတွေအတွက် အရကန် Princess Media application ကိုလည်း Google Play Store မှာ download ပြီးကေ နားထောင်နိုင်ပါရီ။ အာရက္ခပြည်သူပြည်သားပေါင်း ဘေးဖီက ကင်းဝေးကြပြီးကေ စိတ်အေးချမ်းသာကြောင်း ကိုယ်၏ကျန်းမာကြောင်းနဲ့ ပြည့်စုံနိုင်ကြပါစေကြောင်း ကျွန်တော်တို့ အရကန် Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါရီ။ စောင့်မျှော်အားပေးနားထောင်ပေးခဲ့တဲ့အတွက်လည်း ကျေးဇူးအများကြီးတင်ပါရီ။